SSDର ଡକୁମେଣ୍ଟ ଭେରିଫିକେସନ୍‌କେ ଯିମି କି ନି ଯାଏ? ଯାଏସି, ପଲେଇ ଯାଏସି, ଡକୁମେଣ୍ଟ ଭେରିଫିକେସନ୍‌କେ କାଣା ହେବା, ଦେଇକରି ପଲେଇ ଆଏମି। ନି ଯାଉଁ। ଯଦି ସିଲେକ୍ସନ୍ ହେଲା ପରେ ବି ଯଦି ମନ୍ ପସନ୍ଦର ଜାଗା ନି ମିଲଲା, କେନ୍ତା କରାଯିବା? ଥାଉ, ନି ଯାନ। ନାଇଁ, ନାଇଁ, ଯାଏସି, SSDରେ ରେଗୁଲାର ସାଲେରୀ ଅଛେ, କାମ୍ ଦେବା। ନାଇଁ, ନାଇଁ, ନି ଯାଉଁ, ରେଗୁଲାର JTS ବି ତ ରେଗୁଲାର ହେଇଯିବା, ଚଲବା ନୁ। ଯଦି ରେଗୁଲାର ନି ହେଲେ କେନ୍ତା କର୍ମା? ପଇସା ତ ଦରକାର୍ ଅଛେ ନା, ଯେନ୍ତା କଲେ ହେଲେ ବି। କାଣା କରାଯାଏସି? SSDକେ ଗଲେ କେନୁ ପୋଷ୍ଟିଂ ହେବା, କେନୁ ନେଇ, କିଏ ଜାନିଛେ, କିଏ କହିପାରବା? ଇନୁ ବଢ଼ିଆ ଜାଗାରେ ଅଛେଁ, ରେଗୁଲାର ହେଲା ପରେ ଟ୍ରାନ୍ସଫର୍ ବି ହେଇପାରବା ଘର୍ ପାଖ୍‌କେ। SSDରେ ହେବା କି ନି ଯେ କିଏ ଜାନେ। କାଣା କର୍ମି? ମୁଇଁ ଯଦି ଡକୁମେଣ୍ଟ ଭେରିଫିକେସନ୍‌କେ ଗଲି, ଗୁଟେ ପୋଷ୍ଟ ଅଯଥା ବରବାଦ୍ ହେଇଯିବା, ମୋର୍ ଲାଗି ଗୁଟେ ଛୁଆର କ୍ୟାରିୟର୍ ବରବାଦ୍ ହେଇଯିବା। ନି ଜାନ। ଇଆଡ଼େ ମତେ ବି ତ ଚିନ୍ତା କରବାର୍ ଅଛେ, ପଇସା ଦରକାର୍। God, please help me.